ବେସ୍ ହେଲା ଯେ, ବେସ୍ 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 ବେସ୍ ହେଲା ଯେ। ଅଠା ଲେଖେ ଚିପକି କରି ଥିବା ମୋର୍ ଗାଜର କି ହଲୱା। ମୁଇଁ ତମର ଗାଜର ହଲୱା ହେଲେ ତମେ ମୋର୍ ମାଖନ ତୁନ ଗୋ ରସିଆ। हमको देखो नुआ बुआ के, हेलो गो हेलो। ए उड़ना टेको हमको देखो नुआ बुआ के, हेलो गो हेलो। ସ୍କୁଲ ଥି ଯଦି ହେତେ ଭଲ୍ ସେ ଲେଖିଥିତୁ ବେଲେ 8 କ୍ଲାସ ରେ ଆଠ ଥର ଲଟକି ନାଇଁ ଥିତୁ, ଲାଇନ ତାରେ ଲଟକିଲା ଲେଖେନ୍। କାଁ ବଏଲୁ? ମୁଇଁ 8 କ୍ଲାସ ରେ ଆଠ ଥର ଲଟକିଲି ଯେ ତତେ 9 କ୍ଲାସ ଟା ଉଧାର ମାଗୁଛେ କେଁ? ଆଁ? ନିଜକେ ତ ଦେଖ, ନଅ ଅଙ୍କ ଦୁର୍ଭିକ୍ଷ ପଡଲା ଲେଖେ ଦିଶୁଛେ। ତୁଇ ମୋର୍ ଲେଖେ ଦିୱାନାଟେ କାହିଁ ପାଏବୁ, ତୁଇ ଅଲଗା ପିଲା ସାଙ୍ଗେ ଯଦି ଖୁସି ରହେବୁ, ମୁଇଁ ମରିଗଲେ ମୋର୍ ଲାଗି ଥରେ କାନ୍ଦବୁ, ତୁଇ ଯା ରେ ଯା, ମୋର୍ କଥା ଭୁଲି ଯା ସବୁ। ପିଆରେ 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 ତୁଇ ବଡ଼ ବେରହମ, ଧୋକା ଦେଇ ସାଜି ଗଲୁ ବେବଫା ସନମ। ମୋର୍ ଛାତି ତଲେ ରହେବା ଜାଗା ଦେଲି ଯେ, ମୋର୍ ଛାତି ଚିରି ରକତ ଝରେ ଚାଲି ଗଲୁ ରେ। ଅଧା କପ ତୁ, ଅଧା କପ ମୁଁ, ତୋ ବିନା ଆଉ କିଛି ଭାବେ ନାହିଁ ମୁଁ। ଅଧା ସ୍ୱପ୍ନ ତୁ, ଅଧା ସ୍ୱପ୍ନ। हो सकता है दया कि जिसने भी इन चारों को बेहोश किया, वो इन चारों को जानता था और ये चारों भी उस आदमी को जानते थे। क्या मैं बोलूं? सुन, सुनो, आतिक्या खंडाला, घूमेंगे, फिरेंगे, नाचेंगे, गाएंगे, ऐश करेंगे और ତୁଇ ମୋର୍ ଲେଖେ ଦିୱାନାଟେ କାହିଁ ପାଏବୁ, ତୁଇ ଅଲଗା ପିଲା ସାଙ୍ଗେ ଯଦି ଖୁସି ରହେବୁ, ମୁଇଁ ମରିଗଲେ ମୋର୍ ଲାଗି ଥରେ କାନ୍ଦବୁ, ତୁଇ ଯା ରେ ଯା, ମୋର୍ କଥା ଭୁଲି ଯା ସବୁ। ପିଆ। ତୋତେ ଦେଖଲା ଦିନୁ ମୋର୍ ଦିଲ୍ କି ରାନୀ, ତୋର୍ ଲାଗି ମୋର୍ ଦିଲ୍ ଦିୱାନା ହେଲା। ବିଲିଭ କରିଲ, ମାନି ଚାଲ, ତୋର୍ ଲାଗି ମୁଇଁ ପାଗଲା। ଓ ବେବି, ଦିଲ୍ ର ତାଜମହଲ କି ତୋତେ ମୁମତାଜ। ଏ ଭାଇ, ଏ ଭାଇ, ଭାଇ ରେ, ଏ ଭାଇ, ଭଲ ଅଛୁ? ହେ, ତୋର୍ ଦିହେ ତୋର୍ ସପା ପଡୁ ରେ। ଶୁନ୍ ତ, ଟିକେ ଯେ ସୁନ୍ଦରୀ ଅଛୁ ଆଉ ଘମଣ୍ଡ କରୁଛୁ, ଥରେ ଖାଲି ଆଧାର କାର୍ଡ କେ ଦେଖିକରି ଆଇବୁ ଯା, କେନ୍ତା ପେଚକି ଭଳିଆ ଦିଶୁଛୁ। ତୋର୍ ଦିହେ ହୁଆ। जो ख्वाबों ख्यालों में सोचा नहीं था, तुमने मुझे इतना प्यार दिया। तेरी वो नजर मिलाना, फिर देख के यूं मुस्कुरा के नजर चुराना, तू चलती थी जब ऐसे। ଅଟାକେ ଝୁମି ଦେଲୁ ମୋର୍ ଗୀତର୍ ସୁରେ ସୁରେ, ମୁଡ଼କେ ଘାଏ ଘୁମି ଦେଲୁ ତୁମ୍ବିର୍ ବଜାର ତାଲେ ତାଲେ। ଆରେ ଆଏଜ୍ ସିନା ମୁଇଁ ଦିୱାନା, କାଲକେ ହେବୁ ତୁଇ ଦିୱାନୀ। ଆରେ ଦିନ ଉଲ୍ଟି ଯିବା ବାଉରି ହେଇ ଲୋ, ପଛେ ମୋର୍ ହେବୁ ଗୁରେଇ। बॉलर लगता है काफी फास्ट बॉल डालेंगे, काफी स्पीड में लग रहे हैं और देखते हैं पीछे जा रहे हैं, काफी तेज बॉल डालेंगे, लगता है बहुत तेज बॉल डालेंगे, लगता है बॉल लेके नहीं भग जाए बस, बॉल लेके भग जाए, ठीक है। ଅଟାକେ ଝୁମି ଦେଲୁ ମୋର୍ ଗୀତର୍ ସୁରେ ସୁରେ, ମୁଡ଼କେ ଘାଏ ଘୁମି ଦେଲୁ ତୁମ୍ବିର୍ ବଜାର ତାଲେ ତାଲେ। ହେ ଦିୱାନା, ଦିୱାନା, ଦିୱାନା ମତେ ବନେଇ ଦେଲା। ହେ ଆବାରା, ଆବାରା, ଆବାରା ମତେ କରିଦେ। आसमां को फिर ज़मीं से इतनी ହେ ଦିବାନା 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 ମତେ ବନେଇ ଦେଲା। ହେ ଆବାରା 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 ମତେ କରିଦେଲା। ତୋ ଡେଡି କୁ ସଲାମ, ତୋ ମମ୍ମି କୁ ସଲାମ। ହଁ, ଟିକି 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 ଲୋ, ଚାଲ ଟିକଟକ୍ ରେ କରିବା ଖେଳ। ହଁ, ଟିକଟକ୍ ରେ କରିବା ଖେଳ।